ሓይሳም ወሓይሳት ምተቅብለት ተለፍዝዮን ኤርትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አና። ከአዜ እበ ዐበዩ አርእሱ እግል አንብት። ዮም እበ ገብአ ፍሑሳት ለበራቶሪ ክልኦት መዋጥን ቫይረስ ኮሮና ረክበዮም። እት መዲነት ሰንዓፌ እት ሕፍዝ ውርስ ዓዳት ለአረከዘት መሓደረት ገብአት። እት ምዴርየት ድጌ እት ታብዖት ዓፍየት እም ወአግሩዝ ፍገሪት ሰኔት ትሰጀል ህሌት። ቻይና ወመንጎልያ ዕላቀተን ዲብሎማስየት ወእቅትሳድየት እግል ለአደቅባ ትፋሀመያ። ትርክ እግል ሐፊር ቤትሮል ወጋዝ ለአትከድም ባክረት ክም አትፈረረት አትአመረት። ሀለዮት አሜሪካ እት ሶርያ አግዳ አስባብ መትመዳድ እርሃብ ጋብእ ክም ሀላ ሩስያ ሐበረት። ተፋሲል አክባር። ዮም እት መራክዝ ፍሑሳት አቅሊም ምግብ እበ ገአ ናይ ላቦራቶሪ መርመራታት ክልኦት መዋጥን ቫይረስ ኮሮና ክምሰል ረክበዮም ተአከደ። መሳክቦም ሀዬ ቪላጆ ወዐዲ ቀየሕ ቶም። እሊ ክእነ እት ሀላ፣ ቫይረስ ኮሮና እንዴ ረክበዮም ከእት እስብዳልያት አቅሊም ምግብ መራዐየት ትገብእ እግሎም ለዐለት ሰዕ መዋጥን እንዴ ሐየው ሱርሓም ህለው። እብ አሳስ እሊ፣ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን አስክ እለ ዮመቴ 10,128 ባጽሕ ሀላ። 9941 ምን እሎም እንዴ ሐየው ለአትሳርሐው፣ 103 ለአትወፈው፣ 84 ህዬ አስክ እለ እት ሐንቴ መራዐየት ለሀለው ቶም። ውዛረት ዓፍየት 10 ኦገስት 2022። ቅስም ዓዳት ወርያደት አቅሊም ገብለት እት መዲነት ሰንዓፌ እት መትአማር ወሕፍዝ ውርስ ዓዳት እብ ዓመት፣ እት አሳር ወአካናት አሳር እብ ፍንቱይ ለአረከዘት መሓደረት እግል ስካን ወአሸቃላት ነዘመት። እታ ዲብ ዮም 5 ኦገስት ለተሀየበት መሓደረት፣ ምእምረት ዕሉም አሳር እተ አቅሊም፣ አርዛቅ ዕሉም አሳር አቅሊም ግብለት፣ አህምየት አሳር፣ ደረጀት ሕፍዘት አሳር፣ አብሳር ሕፍዘት አሳር ወብዕድ አርእስ እቱ ተውዴሕ ፋይሕ ቀደመው። ምዴርየት ሰንዓፌ ክምሰል በለው ከለው፣ እምበይቶ ወመጠራ ለመስሎ ለትፈረገው ወአስክ እለ ለኢትፈረገው አካናት አሳር ለጸብጣ አካናት ርዙቅ ክምቱ ለሸርሐው ለሜምረት፣ አሳር እምበላ እብ ጸሓይ፣ ዝላም ወወለውል ለጀሬ እቱ ደማር፣ አዳምመ እብ አምር ልግባእ ወኢአምር ደማር ሰብብ እቱ ሰበት ሀላ፣ ስካን ሰንዓፌ እት ድዋራቶም እግላ ልትረከብ አሳር እግል ልራዕዉ ወልሓፍዞ እቱ ትፋነው። ምሽተርከት እብ ተረቶም ለመሓደረት አህምየታ ዛይደት ምን ገአት፣ እት ብሩር ለነብር ሸዐብመ እብ ለፈይሐት ገበይ እግል ትትቀደም እቱ እት ለአትፋቅዶ፣ ለትፈረገ አሳር ወአካናት ደማን ዓቅቢት ለረክብ እቡ ተየልል እግል ልትባሰር ትወሰው። ምዲር ዓም ቅስም ዓዳት ወርያደት አቅሊም ግብለት አሰይድ አብርሃም ዮሐንስ ዲብ ካቲመ እተ አስመዐያ ከሊመት፣ አህምየት አሳር እት ሸሬሕ ስካን ለአድዋራት፣ እግላ ናይ ሕፍዝ ወሐፊር ወራታት ልታከል ሀለ አሳር ወአካናት እብ ዋጅብ እግል ልዕቀቡ ተሐሰበ። እት ምዴርየት ድጌ ፈሀም ሙጅተማዕ እግል ልትወቀል ገብእ እበ ገብአ አትፋዝዖት ወመሓደራት እት መትነፍዖት ወመአሰሳት ዓፍየት እብ ዓመት እት አህምየት መታብዐት ዓፍየት እም ወግርዝ ህዬ እብ ፍንቱይ ሆታይ ተቅይር ልትሰጀል ሀላ። ሰብ ምህነት ዓፍየት እግል ኤሬና እተ ሀበወ ሐብሬ፣ ዕልብ ናይላ እት መራክዝ ዓፍየት ከደማት ለአረክቦ ስካን ምን ወሰካ፣ ዕልብ ናይላ እት መደት ዕምስ ወመታብዐት፣ ዓፍወን፣ እት መደት ዕምስ መታብዐት ርትብት ለወድያ ወእት መራክዝ ዓፍየት ለልትፈረጃ ዐመሲመ ክምሰል ዜዳ እት ሸርሖ፣ ምስላ ሳብቀት ለህሌት ፈዛዐት ወመትነፍዖት ለልሳነን ከደማት እግል ሂበት ጅህድ ትሩድ ገብእ ክምሰል ሀላ ሸርሐው። መስኡል ክዳማት ዓፍየት እታ ምዴርየት ኔርስ ወልደአብ ተስፋማርያም፣ እምበል እት እዳራት ደዋዬሕ ሎኮች፣ ግርጅናይ፣ ሀዋሸይት ወዐድ ሼክ አልአሚን፣ እታ ብዕድ እዳራት ደዋዬሕ መራክዝ ዓፍየት ክምሰል ሀላ፣ ለመራክዝ ዓፍየት ለኢትበና እለን ህዬ፣ እብ አጋር ሐካይም ወእብ ውሕዳት ምትሐረከት ክዳማት ከምሰል ራክባ ገብእ ክምሰል ሀላ አፍሀማ። ኔርስ ውላደት ይሕደጎ ክፍላይ እብ ተረቱ፣ እት መራክዝ ዓፍየት ናይላ ልትፈረጃ ዐመሲ ምን 30 ምእተይት እስክ 52 ምእተይት፣ ርትብት መታብዐት ዕምስ ናይላ ወድያ ምን 9 ምእተይት እስክ 81 ምእተይት፣ ፍድኢት አጀኒት ህዬ ምን 20 ምእተይት እስክ 96 ምእተይት ከምሰል ዜዳ አተአመራ። መትነፈዐት እብ ተረቶም፣ እባ እግሉ ረክቦ ሀለው ክዳማት ወእብ ሰብ ምህነት ዓፍየት ለትትሀየቦም ጎማት ወሐብሬ መትነፈዐቶም እት ተዐቤ ትመጽእ ክምሰል ሀላ እት ሸርሖ፣ ለድዋራት እስክ እላ ለኢትቀየረ ዓዳት ለልትርኤ እቱ ሰበት ቱ፣ ሰብ ምህነት ዓፍየት ጅህዶም እግል ለአደቅቦ ትፋነው። ብዕድ ከበር ሐቆ ንትዐዴ፣ እት ምዴርየት ዐዲ ኳላ ወማይ ዐይኒ መሻረከት ፊራሮ ደረሳ እግል ዐማር እብ ዝላም ቀዝር እንዴ ተለው ለልትሐመድ ወራት ሰርግሎ ሀለው። እብ አሳስላ ሐብሬ ምእምራይ ሸትል ወሐይዋናት ከደን እት ምዴርየት ዐዲ ኳላ አሰይድ ተክለማርያም ሀይሌ፣ ምን ዮም 7 ጁላይ እት መራክዝ እዳራት ደዋዬሕ ማይላፎ፣ ቤት ገብርኤል፣ ዳዕሮ ኩናዓት፣ ገዛ መደባይ ወሽቢህ መዲነት እንዳ ገርጊሽ ለትፈረረው ሐድ 620 ደረሳይ እብ መደርቢኖም ወምኤምረት ሐርስ እት ልትመርሖ፣ አስክ እላ ዝያድ 110 ኪሎ ሜትር አሽረዐት፣ 5800 ምትር መረባዕ አክረት ሸቁ እት ህለው፣ 3.2 ኪሎ ሜትር ገበይ ረድምየት ክምሰል አስነው ወሕፈር እንዴ ሐፍረው ሸትል ክምሰል ሸትለው ተአመረ። እት ምዴርየት ማይ ዐይኒመ፣ ደረሳ እት ሽቅየት አሽረዐት ወአክረት ክምሰልሁመ አትሳናይ ናይላ እብ ወሓይዝ ለከርባ ጸረጊት ወሐፊር ሕፈር እቱ ለአረከዘ ካድም ሰርግሎ ክምሰል ህለው፣ እግላ ሽቁል ለአትመቃርሕ ለሀላ ምኤምራይ ሕፍዘት ማይ ወድዋር ሻብ ዳዊት ክፍሎም ሸርሐ። እባ እት መራክዝ ሽቢህ መዲነት ማይ ዐይኒ ወከዓቲት ልትሰርገል ለሀላ ወራታት አስክ እላ፣ 14120 ምትር አሽረዐት ወ322 ምትር መረባዕ አክረት ልትሸቄ እት ህላ፣ እግል ሸቲል ዕጨይ ለገብእ 800 ሕፍረት ክምሰል ተሐፈረያ መስኡል ሐርስ እታ ምዴርየት ሻብ ታደሴ ምክኤል አተአመረ። እት አቅሊም ቅብለት በሐር ቀያሕ፣ ዕልብ ናይላ እብ ምራድ ኖሶም ደም ለልትበርዖ አንፋር እግል ረሸዶት ጅህድ ትሩድ ልትሰርገል ሀላ። ተፋሲሉ ምን ሓምድ አቡበከር ታብዑ። እት እቅሊም ቅብለት በሐር ቀያሕ፣ ዕልብ ናይለ እብ ምራድ ኖሶም ደም ለልትበርዖ አንፋር እግል ዓበዮት ወጽበጥ ባንከት ደም እግል ረሸዶት ጅህድ ትሩድ ልትሰርገል ክምሰል ሀላ፣ ፈርዕ መሕበር ወጠን መትበረዐት ደም እት ዮም 9 አጎስት እተ ወደዩ ጌማም ሸርሐ። ለመሕበር እት ሙዲርያት ባጽዕ፣ ናቅፋ፣ አፍዐበት፣ ግንዳዕ፣ ሽዕብ ፈሮ ወገልዓሎ ክምሰል ከድም፣ ምናተ በራምጅ መትበረዖት ደም እት ባጽዕ፣ ግንዳዕ፣ ናቅፋ ወአፍዐበት ሌጠ ክምሰል ልትሰርገል ለሐበረ ርኢስ ለፈርዕ አሰይድ አሕመድ ጃዕፈር፣ ሰነት 2021 ወ2022 ሐድ 1000 ሐፋዘት ደም ክምሰል ትበረዐ ወደሐ። እት መዲነት ወሽቢህ መዲነት እቱ ሌጠ ሕዱድ ለህለ ወራታት እግል ልውሳዕ፣ መናፍዕ ወአህምየት መትበረዖት ደም እቱ ለረከዘ አትፋዝዖት ወሙሓደራት እተ ድዋራት ረዪም ውድየት፣ ምነ አውለውየት ለልትሀየቡ በራምጅ ሽቁል ክምቱመ አትአመረ። ሙዲር ፈርዕ ውዛረት ዓፍየት እቅሊም ቅብለት በሐር ቀያሕ አሰይድ ተስፋይ ተስፋጽዮን እብ ተረቱ፣ ጽበጥ ወጠንየት ባንከን ደም እግል ረሸዶት ለገብአ ህለ መትበረዖት ደም ምራድ ኖስ ዐቦት ለአርአ ክምሰል ህለ እሸረ፣ መሕበር ሰርጉሉ ለህለ ወራታት እግል ልትዐወት ለለትሐዘ ተዓውን ክምሰል ወደ አከደ። መሻርከት እብ ተረቶም ወራታት መትበረዖት ደም ምራድ ኖስ ለለአትናይት እት ገብእ መጽእ ምንመ ህለ፣ ዕልብ ናይለ እት መዲነት ባጽዕ ወድዋራተ ለልትረከቦ መትበረዐት ደም እብ ምራድ ኖስ ወብዝሕ እትለ ሰነት እለ እብ ተበረዓት ለትረከበ ደም ለልሳነን ሰበት ኢኮን መትሐሳር እግል ልትሀየቡ፣ ናይ ሖል ደፍዕየት አንፋር መሕበር እብ መትሐሳር እግል ልሸቀ እሉ ለልብል ወብዕድ አራእ ቀደመው። እት ደንጎባ ሙዲር ዓም ቅስም እዳረት ወማልየት እቅሊም ቅብለት በሐር ቀያሕ አሰይድ አሚነ ከተማ፣ መሕበር አስክ እለ ለሰርገለዩ ወራታት ለለአትናይት ክምቱ ሸርሕ፣ ለወራት ካምል እግል ልግበእ መትመዳዱ አስክ ለትደህረት ደረጀት እንደ ትከረ እግል ልክደም አትፋቀደ። ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። ቻይና ወመንጎልያ ዕላቀተን እት መጃላት ዲብሎማስየት ወእቅትሳድ እግል አደቀቦት ክም ልጅህዳ ትፋሀመያ። እለ እትፋቅየት ለአትበጸሐት ውዘራእ ካርጅየት ክልኢተን ለድወል እት ዮም 8 ኦገስት እት ኡላንባተር መንጎልያ እተ ወደው ህድግ ቱ። ቻይና ወመንጎልያ እት አደቀቦት እቅትሳድ፣ ትጃረት፣ ክስአት ረአስ ማል፣ ተዕዲን፣ ጣቀት፣ ተዕሊም፣ ተክኖሎጂ ወሐርስ እግል ልትሳደያ ክምቱ እታ ናይ ውቁላም ሰብ መዝ ህድግ እቱ ሻርሐት ህለያ። እምበል እሊ፣ ቻይና ወመንጎልያ እት ጠወሮት መጃል መዋሰላት፣ ዳፍዖት ገሽለት ኮቪድ 19 ወጋብሆት ሰቦት እብ ሕበር ክምሰል ከድመ አትአመረያ። እግል ስያደት ወውሕደት ቻይና ሕሽምት ዐባይ ክምሰል ተህይብ ለአሸርሐት መንጎልያ፣ መብዳእ ሐቴ ቻይና ለከይድ ወራታት እብ ደቅብ ክም ትትዐግቡ እተ ህድግ ሐበረት። ቻይና እብ ጀህታ ኩሉ ተጠውር ግዋሬሃ ለአታ መንጎልያ አስክ ቀደም እግል ልሄርር እብ መትሰባል ክምሰል ከድም ወውሕደት ወውድሕት ህሌት። ትርክ እታየኖት ወሐፊር ቤትሮል ወጋዝ ጠቢዐት እቱ ለአትከድም ባክረት ሐዳስ እታ ምስል ግሪክ ለአትካሕድ እብ ጀሀት ምፍጋር ጸሓይ ምግባይ በሐር ክምሰል አትፈረረት አትአመረት። ለባክረት 55 ኪሎ ሜትር እታ ሪሙ አግዳም በሐር ትርክ እግላ ኢትሐደዳ ወቅት ወራታት ታየኖት ወሐፊር ክምሰል ትወዴ ርኢስ ረጀብ ጠይብ ኦርድጋን ሐበራ። ምናታ፣ ቀደም ክልኤ ሰነት ለአግአ ሕድ ለአሸቢህ ወራታት ትርክ እብ ደቅብ ለአሰቀት ግሪክ፣ እግል እሊ ሐዲስ መሃምመ እብ ሕስር ታብዑ ክምሰል ህሌት እት እምርት ህሌት። ትርክ እተ ሰነት 2020 እት ታየኖት ወሐፊር ቤትሮል እግላ ካድማ ሰለስ ባክራት እት ምፍጋር ጸሓይ ምግባይ በሐር ሐቆላ ነድአት፣ ምስል ትርክ እት ፍንጌር ክም አቴት ተቃሪር ለአፍህም። እብ ሰበብላ ፍንጌር ሀዬ ክልኢተን ለድወል እታ ድዋራት እብ ብዝሐ መናወራት ዐስከርየት ክምሰል ወደያ ልትፈቀድ። ምን ሐረስ እሊ፣ እሊ ሐዲስ መሃም ትርክ እግላ ተየልል እግል ኢልመክርሁ መተቅብለት ናይ ለድዋር ፈርሀቶም ሸርሖ። ሀለዮት አሜሪካ እት ሶርያ አግደ አስባብ መትመዳድ እርሃብ ጋብእ ክምሰል ሀላ ሩስያ ሐበረት። ሳብት ሰፊር ሩስያ እት መነዘመት ምጅልስ ቅራን ቫሲሊ ኔቤንዝያ፣ ዮም 10 ኦገስት እት እጅትማዕ ምጅልስ አምን ለሀበዩ ሸሬሕ፣ አሜሪካ አርዛቅ ሶርያ እግል ትዝመት እታ ትወድዩ ህሌት ፊራሮ፣ እግላ እርሃብይን ክምሰል አግዳ መሻቀይ ትትነፈዕ ቦም ክምሰል ህሌት አፍሀመ። ምን ሐረስ እሊ፣ ሀለዮት እርሃብይን እታ ዐድ እግል ለአክትም ገብአ ምን ገብእ፣ አሜሪካ ቅፈታ እግል ትርፈዕ ለሰፊር ትላካ። አሜሪካ ድድ እርሃብ እግል ትናድል እበ ልብል መሰምስ፣ እት ሰነት 2014 እምበል እጃዘት ሕኩመት ሶርያ እተ ዐድ ሐቆ ለአቴት፣ ሀለዮት እርሃብይን ክምሰል ዜዳ ምተቅብለት ናይላ ድዋር ለሐብሮ። እብ አሳስ ሐብሬ ሕኩመት ሩስያ ወሶርያ፣ እት አሜሪካ ዴሻ ካርየት እቱ ለህሌት ቅብለታይ ክፋል ሶርያ፣ እርሃብይን እብ ብዝሔ ክምሰል ህለው ተአመረ። አሜሪካ ጄሻ ምን ሶርያ ክምሰል አፍገረት ቀደም ገሌ ሰኖታት ምንመ ሸርሐት፣ አርዛቅ እግል ትዝመት ዕስክርት እቱ ለህሌት ቅብለታይ ክፋል ናይለ ዐድ ላኪን ዝያድ ትወስዑ ክምሰል ህሌት ልትሐበር። ሓይሳም ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ዮም እበ ገአ ፍሑሳት ለበራቶሪ ክልኦት መዋጥን ቫይረስ ኮሮና ረክበዮም። እት መዲነት ሰንዓፈ እት ሕፍዝ ውርስ ዓዳት ለአረከዘት መሓደረት ገብአት። እት ምዴርየት ድጌ እት ታብዖት ዓፍየት እም ወአግሩዝ ፍገሪት ሰኔት ትሰጀል ህሌት። ቻይና ወመንጎልያ ዐላቀተን ዲብሎማስየት ወእቅትሳድየት እግል ለአደቅባ ትፋሀመያ። ትርክ እግል ሐፊር ቤትሮል ወጋዝ ለአትከድም ባክረት ክም አትፈረረት አትአመረት። ሀለዮት አሜሪካ እት ሶርያ አግደ አስባብ መትመዳድ እርሃብ ጋብእ ክም ሀላ ሩስያ ሐበረት። ሓይሳም ወሓይሳት ምተቅብለትና አክባር ዲብለ ተማ፣ ምስል ለተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።